नमस्कार जय जगन्नाथ जय माँ सारला राहुल यूट्यूब ब्लॉग चैनल तरफ मोर हार्दिक अभिनंदन। मु आशा कर यूट्यूब परिवार माने भले रहतु ढेर सारा भल पाइबा मत दे था। आज गोटे आम नुआ शानदार भिडियो कराचे आसन देखा आपको कौन जाक आम जी आम छेली भेड़ी अच्छा आम आग जी से देखिए छेली भेड़ी कौन करती आमर गाई फाई सब बंधा है छेली अना फुटिया गले धान खाती ये गोटे मो साग नमस्कार आसन जी देखिया आगे छेली भेड़ी अच्छा उड़े देखिया आगे छेली आमर आम से छेली जाऊँ देखा जाए भल कि ना कैमेरा से पाऊनी नहीं देखा तो ये इच्छा मन जाऊँगी बिल आड़ू जानी खरा झल मार्ची जी आम टपी पाखक टपी से बंधा होती टपी टपी देखिए आम है टपी आ तो जिते खेल तो मत खेल तू क्या टे खेलु सांगटा आइला ता तो खेल खेलु आगु आजकल कम दौन खेल ता खेलु कभी तार नागुचली से मोबाइल आसनी से टपी जाइए आसन देखा आम कुकुड़ा आसनी कुकुड़ा छुआ कर से सब कुकुड़ा छुआ चीज छुआ गोटे धरलु छुआ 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 से कण चुंची दौरान सेपटे सेपटे जा एपटे जाऊँगी देखे सेपटे जा खेटी बनी मुझे जाऊँगी डर मत खेटी दब मैंने एपटे आस देखिए ना छुई केमी गले गले देखु ये कौन साइड अच्छा माँ है यार पाऊँगी यार गुड़ा मुझे जाल पकाना देखो देखो सी सेपटे दौड़ी गले चुद चिकू गला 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 आम धरदेल कुड़ा छुआ देखते छुआ सांग धरदेला कुड़ा कुड़ा छुआ देख देखते आज आम टपी भुकुची टपी आम ये भुकुची आम छेली इच्छा मन गले भारी टपी कौन है कौन है कौन है आम कुकुड़ा छुआ तो नागिलु बोली टपी भुकिला देख कौन हो खड़ा हो चल जा पानी टा पीवा ठंडा ठंडा आइस पानी पीवा मजा लगे फ्रिज पानी पिया चले मजा मजा फ्रिज पानी पीबू सहित कोल्ड ड्रिंक टिके भी मारिबा चल जा गोटाए पानी बोतल हाँ आने मु पानी पीदेली ये सब आसे आम घर फ्रिज बरफ बसंदे बरफ खाଇବା बरफ कि खाऊँगी हाँ बरफ खाई पूजा देखिए कौन हो भल ठंडा पवन बसिया सी आसु जी खला आड़ को देखिया देखते आइले मो बो आज मो बो डाक मारा बो अच्छे तो बो आसु देखिए गोटे भल मजा करिया और मो बो को डाकीला मो बो को उठिलानी और जी देखिए आम डाकिया किसी कौन कुआड़े जाए जाना जी बो को डाकिया बो ये बही ये बसिया हाँ बो कौन कर अरे हाय बोल हाय कौन बोल हाँ हाय कर दे फैन टा मारद हाय कर दे ए ब्लॉग कर यूट्यूब बहुन बहु मामू हो मामू मामू कौन मो मुझा छुआ कर गरम ना पैंट गरम ना गरम ना डैडी पैंट कर देखु आम सुंदर कुकुड़ा ये प्रथम कुकुड़ा गामुछा
ପଠେଇ ଦେଇଛି କାଲି ରାତିରେ। ବୋଉ ମୁଁ ମାମୁଁ ହେଇଗଲି ଆଉ ମଣି ନାହିଁ ହେଇ ଯିବା ଚିକୁ ମୋ ମୂଷା ଛୁଆ କଚାରେ କହିଦେଲେ ଜାଣିନେ। ମୂଷା ଛୁଆ ଆଉ ମୂଷା ତା ପରେ ଭଉଣୀ ଦଶମନ୍ତୁ ଦେଖନ୍ତୁ ମୂଳରୁ ଭଉଣୀ ନାହିଁ ଯାହା କହନ୍ତି ତାକୁ ଭଉଣୀ କରିଦେଉଛି। ମୂଷାକୁ ବି ଭଉଣୀ ମାଇ ମୂଷାଟେ ରଖିଛି ତାକୁ ବି ଭଉଣୀ କରିছে। ଆଉ ଛୁଆ ଆଣିବ ତା ଭଣଜା ଭାଣିଜିକି ଦେଖିବ କି? ହଉ ଆଣୁଛି ଗଣା ଦେଲା ତୁ ଯଦି କରିଥିବ ମୁଁ ସେଇ ରାତିରେ ଗଣା ହେଇଦେବି ଆଉ। ହଉ ତାହେଲେ 21 କରିବାଟି? ହଁ 21 ପୂଜା କରିବୁ ଭଜନ କରିବୁ। ହଁ ତାହେଲେ ଆଉ ମିଠା ବାଣ୍ଟିବୁ ଲୋକଙ୍କୁ। ମିଠା ଆଣିଲେ ଯିବି ଆଣିକି ଆସିବେ ନା ଗୋଟେ ଆଉ। ହଉ ତାପରେ ଦଶମାନଙ୍କୁ ଡାକିବୁ। ହଉ ତମେ ଟିକେ ଆସିବ ଭାରି ଖାଇଦେବ ଆମ ଘରେ ଆସିକି ଆଉ। ହଉ ତାପରେ ଆସିବୁ ହଁ ଆସିବଟି ନା ଆସିବନି? ଏଠି ଆଉ ଜଣେ ଆଇଲେ ଏଠି ମୂଷା ଆଣିକି ଆଇଲେ ଦେଖନ୍ତୁ ଛୋଟ ଛୋଟ ମୂଷା। ଦେଖନ୍ତୁ ଭାଗ ଗୋଟେ ଦେଖନ୍ତୁ ଧରି ଗୋଟେ ଛୋଟ ମୂଷାଟେ ଏଟା ତା ମା। ହଉ ଆଉ କ'ଣ ବୋଉ କହୁଛି କହ? କହୁନ ଆଉ କ'ଣ କହୁଛି? ଆଉ କ'ଣ କହୁଛି କହ? ଚୁଟି କାହିଁକି ରଖୁଛୁ ସେମିତି? ଚୁଟି ଷ୍ଟାଇଲ ଆଉ। ହଉ କ'ଣ ଆଉ କ'ଣ ସେ ଦେଖୁଥିବେ ଦଶମଙ୍କୁ ଚୁଟି ସେଠି କିଏ ଗୋଟେ ଡାକିଲା ଏ ମିକୁ ଡାକିଲେ ଡାକିଲା ଆଉ ଗୋଟେ ଆମର ଆଇଲା ଗେଣ୍ଡାଳିଆ ଆଉ ଗୋଟେ ଗେଣ୍ଡାଳିଆ ଆଇଲେ ଖରା ଭଳିଆ କୁକୁର ସିଏ ଗୋଟେ କୁକୁର ଇଏ ମୁଁ ବି ଗୋଟେ କୁକୁର ହିସାବରେ ମୁଁ ଦିଅ ଦେଖୁ ଦେଖିଲି କୁକୁର କହୁଛନ୍ତି ଦେଖ ଆଉ ଗୋଟେ ଏଠି ଆକୁ ଡାକ ଆମେ ଗେଣ୍ଡାଳିଆ। ଆକୁ ନିଦ ନାହିଁ କୋଉଠି କାହାର ଆମ୍ବ କାହାର କୁକୁଡ଼ା କାହାର ଅଣ୍ଡା ଖରା ଭଳିଆ ଛୁଆ ତା ନିଦ ମାନେ ତାକୁ ଦେଖନ୍ତୁ ମୋ ଭଉଣୀ ଆସି ମୋ ଛୁଆ ଛାଡ଼ିଦେଇ ମୋ ବୋଉ ମାନେ ଏଠି ବଇଛି ଆଉ ଇଏ ତ ଆମର ଏଠି ଗୋଟେ ଗେଣ୍ଡାଳିଆ ଆଉ ଦେଖନ୍ତୁ ଇଏ ତା ଭଉଣୀ ଆଉ ସିଏ ତ ଆମର ଲାଉ ତା ଖୁଣ୍ଡିଆ ଭୂତ ଆଉ ଇଏ ତ ଆମ ଗେଣ୍ଡାଳିଆ। ତାହେଲେ ଆଉ କ'ଣ ଆଜିକୁ ତୁ କ'ଣ କରୁଛୁ କହ? ଇଏ କେମିତି ମାମୁଁ ହେଲା ମୋତେ ଭିଡ଼ିଓରେ ଟିକେ ସେୟାର କରି କହିବ। ଓ ସେୟାର କରିଥିଲି ବା ନାଇଁ ସେ କହିଲେ ତାର ତ ଭଉଣୀ ନାହିଁ ଆଉ ସେ ଭଉଣୀ ବିକଳିଆ ହେଉଛି ମୂଷା କୁକୁର ସମସ୍ତେ ତାର ଭଉଣୀ ମୋର ଝୁଅ ଆଜ୍ଞା। ତାକୁ ସେୟାର କରିଦେଲେ କହିବୁ କମେଣ୍ଟ କରି କହିବେ ମୋର ହବ ଭାଉଜ। ହଉ ଆଉ ଗେଣ୍ଡାଳିଆ ତମେ କ'ଣ କହୁଛ କହ? ଭଙ୍ଗା କ'ଣ କାହାକୁ କହୁଛି? ତା ଭଉଣୀ ଆସି ତା ମୁଣ୍ଡ ଉପରେ ତା ଭଉଣୀ ଏଇଠି ତା ମୁଣ୍ଡ ଉପରେ ଠିଆ ହେଇଛି। ଆର ଆଗେ 7ଟା ଭାଇ ଭଣଜା ଭଣଜି ହେଇଛି ଗୋଟେ ଭାଇ। ଦେଖନ୍ତୁ ଏ କେଡ଼ିଟେ ମୂଷା। ମୋ ବୋଉ କ'ଣ କହିବ ଏଇ ଖଣ୍ଡିଆ ଭୂତକୁ? ଆଉ ବୋଉ କ'ଣ କହୁଛି କହ? ଦାନ୍ତୁରା କ'ଣ କହ? ଏ ଦାନ୍ତୁରା କହିବ କ'ଣ କହିବି ଯାହା କହିବ ସେଇ ଆଉ ଗୋଟେ ଦାନ୍ତୁରା ହେଇନି ଏ ଆକୁ ଆନେ ଗେଣ୍ଡାଳିଆ। କ'ଣ କହିବା ଦର୍ଶକ ବନ୍ଧୁମାନଙ୍କୁ କ'ଣ କହିବା ଆଉ ସମସ୍ତଙ୍କର ସମସ୍ତେ ଏମିତି ଆଶୀର୍ବାଦ ଦିଅନ୍ତୁ। କାଳିଆ ବୁଆକୁ ଇଏ ଗୋଟେ କାଳିଆ ବୁଆ ତାର କେମିତି ଭଉଣୀ ମୂଷା ହେଲା କେମିତି କହିବ ଟିକେ ଇଏ ବୁଲି ବୁଲି ଆଜ୍ଞା କହିବ ଖାଲି ପୋଖରୀ ଲାଗିବ ବୁଲି ବୁଲି କରୁଛି ମୁଁ ବାଳ ବେପାର କରୁଛି ମୁଁ ବାଳ ବେପାର। ହଉଛି କି ତୁ କ'ଣ ଆଉ କହିବୁ? ନାଇଁ ନାଇଁ ଥାଉ ତୁ କାମ ପରା ହେଇଗଲ ମିଠା ଦେଇନୁ ଆଜି ଯାଏ। ହଉ ମିଠା ଅଇଖା ଯିବା ଆଣିବାକୁ ମିଠା ମିଠା ଖାଇବୁ ଆଉ ଗୋଟେ ଟଙ୍କିଆ ଚକୋଲେଟ ହଉ ଗୋଟେ 8 ଟଙ୍କିଆ ଚକୋଲେଟ 5 ଟଙ୍କା ଦେଇଦେବି। ସେ ସେମିତି ନାଲିଆ ଦେଖାଉନି ଚୁଟି ଉଠୁନି ତାକୁ ଚୁଟି ଉଠୁ। ହଉ ଆଉ ଚିକୁ ମିଠା କ'ଣ ଅଇନା ଯିବା 8 ଟଙ୍କିଆ ଚକୋଲେଟ ଆଣିବା ଭାରି ମୁଁ ଖାଇଦେବା ସମସ୍ତେ ଆଉ କ'ଣ କରିବା ଗରିବଙ୍କର କଥା ବହୁତ ଟାଇମ୍ ହେଇଗଲାଣି ଆମେ 3 ଜଣ ଟ୍ୟୁସନ୍ ଯିବୁ ଆମେ ଭିଡ଼ିଓ ଏତିକି ଶେଷ କରୁଛୁ। ମୁଁ ବି ଯିବି
জয় মা জয় সারালা, জয় মা জগন্নাথ। আমি ভিডিওকে দিয়ে শুরু করছি। নমস্কার।